ནིའུས་18་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཏེ་ནེ་ང་ཏང་ཀ་བསོད་ནམས་དབང་ཕྱུག་གི་ཏེ་ནེ་ཀླའི་མེཊ་ཕེསྚ་ཏེ་ཞག་བརྒྱད་པ་འགྲུལ་ལེ་ནོག། ཏེ་ནེ་ཏེ་ཞག་ཏེ་ནེ་ང་ཏང་ཡང་ཨལ་ག་ནང་ཏེ་ནེ་ང་ཏང་ཡང་ཀའུན་སི་ལར་ཀོང་རེས་སི་མི་མཐུན་སྤེལ་ཏེ་ཀོང་རེས་སི་ཀའུན་སི་ལར་བན་ཅིག་སྐྱོད། ཏེ་ནེ་ཁོང་ནང་ང་ཏང་དྲི་ཅེས་སི་བརྩོན་འགྲུས་ཅན་དག་ས་ཨི་ཀ་ཏེ་ནེ་ཀོང་རེས་སི་ཀའུན་སི་ལར་ཚང་མ་སྐྱོད། ཏེ་ནེ་ང་ཏང་ལི་ཌར་ཨོཕ་ཨོ་པོ་ཟི་ཤན་ཚེ་རིང་རྣམ་རྒྱལ་ལ་དྲིན་ཀ་ལ་ཇུ་ལེ། ཨ་ཆ་དེ་རིང་ཉེ་ཞའང་སྐྱོད་ད་ལ་ཨི་ཀ་ཀ་ས་ཀ་ས། ཀ་ས་ཚང་མ་ཇུ་ལེ། དག་ས་ཆབ་དི་ལིན་ལེབ་ཏེ་ནེ་ལེ། སོང་པ་སང་ཏེ་ནེ་ང་ཚང་མ་ཏེ་ནེ་དག་ས་ང་སྤྱི་འཐུས་ཁ་ཅིག་དང་སྐྱོད་ཐུབ་པིན། སོང་པ་སང་ཅི་ནང་དེ་རིང་ང་ཚང་མ་ཨི་ཀ་ད་ཚང་མ་ང་ལིངས་མ་བཏང་སྤིན་དེ་ང་ཏང་ཨི་ཀ་ཨང་ཅུག་ལེ་ཏེ་ནེ་ཨོ་ཊི་དེ་ན་ཏེ་ནེ་ཨེ་པེགས་ཀ་མི་ཊི་ཀ་ང་ཏང་ཨི་ཀ་ང་ཏང་ཀ་ལི་ཀ་ང་ཏང་ཏེ་ནེ་ཟ་ཤད་མོ་གོ་ལ་བཞུགས་ཏེ་ནོག། ཏེ་སྐྱོད་པ་སང་ང་ཧེ་ལིངས་མ་བཏང་སྤིན། སོང་དེ་རིང་ཅི་ནང་ཏེ་ནེ་ང་པར་ཊི་པྲེ་སི་ཌེནཊ་སོ་ཅ་སེ་ཏེ་ནེ་ང་ཨེཛ་ཨེན་LOP་ཏེ་ནེ་ང་ཀོང་རེས་སི་ཏེ་ནེ་ང་ཀའུན་སི་ལར་ལ་འགེལ་ཚང་མ་དེ་རིང་ཀ་མ་ཁག་ཅན་ནོག། ཏེ་ནེ་ང་ཚང་མ་ང་ཏང་ཚང་མ་ལ་ཀ་ཟུག་ང་ཏང་ལ་དྭགས་སི་མི་མང་ཤམ་སྟོད་བར་གསུམ་ཚང་མ་ནེ་ཨི་ཞལ་ལྟ་ང་ཏང་ཚང་མ་མཁྱེན་མཁྱེན་པ་ནོག་མངོན་ཏེ་ནོག། ལ་དྭགས་སི་མ་འོངས་སི་ལ་དྭགས་སྤོས་བརྟན་པོ་བོར་ཅེས་ཀ་དེ་ན་ཏེ་ནེ་ང་ཏང་ཀ་སྤེ་ར་ཁ་ཅིག་ང་ཏང་སོ་ཞུང་དེ་ལ་ང་ཏང་བོར་ར་ཛད་དེ་ཡོད། མ་སོ་དོ་མེད་ཙོང་དང་ང་ཏང་མར་ཆི་ཚེས་4་ཞག་ག་མ་རེ་བ་ཆེན་མོ་དང་ཉེ་པོ་ཏེ་ནེ་ང་ཏང་ཨེ་པེགས་སི་ང་ཏང་ཐུས་ཌེ་ཏེ་ནེ་ཀ་ལི་ཨོ་ཊི་ཏེ་ནེ་ང་རྒྱལ་ས་ནེ་དི་ལི་ཡ་ཏེ་ནེ་ང་ཏང་ཞལ་ལྟའི་པེ་སྐྱོད་དེ་པིན། ང་ཏང་མ་རེ་བ་ཆེན་མོ་ཅོས་པིན། ཏེ་ནེ་ང་ཏང་ནང་བློན་དང་ཏེ་ནེ་ང་ཏང་ནང་བློན་ནི་ཏེ་ནེ་ང་ཏང་ཁག་ཁུར་པ་ལང་རྒྱ་སེ་ཏེ་ནེ་རྒྱ་གར་གཞུང་ངི་མ་རྒྱས་པ་དང་ཉམ་པོ་ཏེ་ནེ་ལ་དྭགས་སི་དོན་ཚན་ཀ་ཞལ་ལྟ་རྒྱ་ལེགས་ང་ཏང་ས་ལེ་ན་བསམ་སྟེ་ང་ཏང་མ་རེ་བ་ཆེན་མོ་བོར་ར་ཛད། ལ་དྭགས་པའི་མི་མང་ལང་རྒྱ་ཚང་མ་ལེ་སོ་དོ་མེད་ཙོང་ཏེ་ནེ་ཏེ་ཞལ་ལྟ་འོ་དང་ཅར་ཏེ་རེ་ཀ་མ་དྲང་པོ་མ་ལུས། ཏེ་སྐྱོད་པ་སང་དེ་རིང་མ་ཁག་ཅན་ནོག་ལོ། ཏེ་ནེ་ང་ཏང་ཀ་ཟུག་ཀ་ཨང་ཅུག་ལེ་ངན་ལེ་ཕ་ལ་ཏེ་ནེ་སིག་མོ་ལེ་ཀ་ཨང་ཅུག་ལེ་ང་ཏང་ངན་ལེ་ཕ་ལ་ཟ་ཤད་མོ་གོ་ལ་བཞུགས་སིན་བཞུགས་སིན་ཧ་ལེ་ང་ཏང་རུང་ཏྲང་སྐྱིལ་ནང་བཞུགས་སིན་ནོག། སོང་པ་སང་ད་ང་ཏང་ཨི་ང་ཏིའི་མོ་ཧིམ་བོ་མ་ཁག་ཅན་ཚང་མས་ཚ་དུག་ཚ་ན་ནམས་ཏེ་ཡོང་ཆ་ཤེས་ནི་ཕྲུ་གུན་ལ་གཟིགས་ཏེ་ང་ཏང་མ་འོངས་སི་ལ་དྭགས་སྤོས་བརྟན་པོ་བོར་ཅེས་སི་ཕིའ་ང་ཏང་ཨི་མོ་ཧིམ་བོ་མ་ནེ་ཆད་མ་བཅུག་པ་ཆད་མེད་ལ་ལེ། ང་ཏང་བོར་དགོས་ཤེས་པོ་ངས་བསམ་མེད་ན་ང་ཏང་ཟ་ཤད་མོ་གོ་ལ་ང་ཏང་ཟ་ད་འགྲོ་ང་ཏང་ཡུལ་ཡུལ་ཡུལ་ད་ནི་ཀ་ང་ཏང་མོ་ཧིམ་ཧྲུལ་ལ་ཟ་ད་འགྲོ་ང་ཏང་ཅི་ཞིག་ཟ་ད་འོ་ཏེ་ང་ཏང་ངས་བསམ་མེད་ན་ཁག་ཅན་ནོག། ཏེ་ནེ་དེ་ང་ཀོང་རེས་སི་ཧ་མེ་ཤ་ངན་ལེ་ཕ་ལ་ང་ཏང་སཔོར་ཊི་ཀ་བཞུགས་སྟེ་ནོག། ང་ཀའུན་སི་ལར་ལང་རྒྱ་ཚང་མ་ཀ་སྐྱོད་ཡོད། སོང་པ་ཚང་མས་དེ་རིང་ང་ཨི་ཟུག་ག་ཡིན་ལེ་ཀ་ཟུག། ཐུགས་རྗེ་ཆེ། ཐུགས་རྗེ་ཆེ། ནི་ཡོད་ནོག་ང་ཏང་ཀོང་རེས་སི་ཀའུན་སི་ལར་ཚང་མ་ཏེ་ན་ཙོགས་ལ་ང་ཏང་ལ་ང་ཏང་ཨལ་གེ་ཡང་ང་ཏང་སྐྱོད་དེ་འདུག། ཐུགས་མི་ཏེ་ནེ་ཨལ་གེ་ཁྲི་པ་ཀ་བདེ་ལེགས་ལ་ཀ་ནི་བཞིན་ཏེ་ནེ་དེ་རིང་ཞག་བརྒྱད་པའི་ཞག་ཉི་ཤེ་ཨལ་གེ་མེམ་བར་ཚང་མ་སྐྱོད་འདུག་ག་ལ་ཐུགས་སིན། ཨ་ཆ་ང་ཞེ་ལ་དྭགས་སི་ང་ཏང་ཧོ་ཊེལ་ནང་གེསྟ་ཧའུས་ཨེ་སོ་སི་ཨེ་ཤན་ནི་ང་ཏང་ཙམ་ཞིག་ཨེག་ཟི་ཀིའུ་ཊིབ་ནང་ང་ཏང་ཨེག་ཤན་ཀ་མི་ཊི་མེམ་བར་ཚང་མ་ཨི་ཀ་སྐྱོད་དེ་ཡོད། ངེ་ཞ་ཐུགས་རྒྱུས་ཨིན་ནོག། ང་ཏང་ངི་ཇམ་མུ་ཀ་ཤི་མིར་རི་ནང་ང་ཏང་པྲོ་ཊེག་ཤན་ཡོད་ཟ་ནེ་ཕར་ལ་ང་ཞེ་ཧོ་ཊེལ་ཨེ་སོ་སི་ཨེ་ཤན་བོ་ཏེ་ཟ་ནེ་ཕར་ལ་སི་ཊྲ་གལ་ཅོ་ཨིན། ང་ཏང་རང་ངི་ཊུ་རི་ཟམ་བིས་ནེས་པོ་ང་ཏང་རང་ངི་སྐྱོབས་ཏེ་བོར་ཅེས་སི་ཕིའ་ང་ཞེ་སྔན་ནེ་ཕར་ལ་ལས་ཅོ་ཨིན་ཡོད་པིན། ཏེ་སོང་པ་སང་ན་བདེན་པ་ང་ཏང་ངི་ཊུ་རི་ཟམ་བོ་ཁཱས་ཀར་ང་ཞ་ཕེ་མི་ལི་མ་ནེ་ཀམ་སེ་ཀམ་ཨི་བེ་ནང་ང་མ་ནེ་ཧོ་ཊེལ་གེསྟ་ཧའུས་ཅོས་ཏང་ན་ཀམ་སེ་ཀམ་3-4 ཧ་ཟར་ཕེ་མི་ལིས་ཀ་བོ་ཌའི་རེཀ་ལི་ང་ཏང་ཨིན་ན་ཚོང་བེ་ཀ་རག་ལས་ཏེ་ནོག། ཏེ་བོའི་པྲོ་ཊེག་ཤན་ནི་ཕིའ་སྔན་ནེ་ཕར་ལ་ང་ཞ་ཨ་ཟུག་མ་ནེ་ཨིན་ན་བེ་ཕིའ་ཕའིཊ་ཅོ་ཨིན་འདུག་སྟེ་ཊའིམ་ཊུ་ཊའིམ། ཏེ་སྟིང་ནེ་ང་ཏང་UT ཐོབ་རྒྱལ་ལ་སོང་། ཏེ་སྟིང་ནེ་ང་ཏང་ཏེ་བེ་ན་པྲོ་ཊེག་ཤན་ཅིག་མེད་ཅེས་བེ་བཞག་སྟེ་ཏེ་བེ་སྐལ་ལས་པོ་ང་ཞེ་ཕིའ་མང་ང་ཆེ་ཡ་ཆེ་ཡ་སོང་། ང་ཞ་ཅེ་ལེན་ཇེས་མང་ང་སོང་། ཨིན་ནའང་ང་ཞེ་ཀ་ཟུག་ཞིག་ག་ཉན་ནའང་ང་ཞ་རང་ངི་བིས་ནེས་པོ་ང་ཞ་རང་ངི་པྲོ་ཊེཀ་ཅོས་ཏེ་ང་ཞེ་ཀ་ཟུག་ཞིག་ག་ཉན་ནའང་ང་ཞེ་ཅོ་ཨིན་ཡོད་དག་ས། ད་ཕྱིན་ཆད་ང་ཏང་པྲོ་ཊེག་ཤན་ཅིག་བདེན་པ་ང་ཏང་ལ་དྭགས་སི་ནང་ང་ཡོད་མེད་ན་ཏེ་ནེ་ང་ཏང་བདེན་པ་དཀགས་པོ་ཆ་ཅེས་ཨིན་ནོག། ཏེ་བོའི་ཕིའ་ཏེ་ནེ་ང་ཏང་ཨི་ལས་འགུལ་བོ་ང་ཏང་སེཕ་གཱརཌ་བེ་ཕིའ་ཏེ་ནེ་ཨིན་ན་ལ་དྭགས་པ་མ་ནེ་ཚང་མ་ཨིན་ན་ནང་ཉམ་པོ་རག་ལས་ཏེ་ནོག། སོང་པ་ཏེ་བོའི་ཕིའ་ཏེ་ནེ་ང་ཏང་ཚང་མ་ཨི་པྲོ་ཊེག་ཤན་ནི་ཕིའ་མ་ནེ་ཀ་ནེ་མེད་ང་ཏང་ཨི་བེ་ནང་ང་ཁག་ལེན་ཏེ་ང་ཏང་པྲོ་ཊེག་ཤན་ནི་ཕིའ་ང་ཏི་ཊའིམ་ཊུ་ཊའིམ་ང་ཏང་མཛད་དགོས་ཤེས་ཨིན་ནོག། ཀ་ལེ་ཏེ་བོ་ཆུན་ཇོ་ང་ཏང་སྐོར་ཡང་ནང་འབྲེལ་མཁན་ཚང་མ་ལ་ཏེ་བོ་ང་ཏང་མི་མང་སི་ཧྲུག་ཅི་འདུག་པ། ང་ཏང་ཉེ་ཞེ་ང་ཏང་ཕི་ལོག་ན་ང་ཏང་བིས་ནེས་པོ་ང་ཏང་སི་ཟ་ནལ་ཆུང་ཅིག་མ་ནེ་མེད་ཀྱག། ཏེ་ན་ང་ཏང་ཡོངས་ཏེ་ལྐོག་སྟེ་ཁྱེར་ཅེས་སི་འཇིགས་པ་འདུག་མོལ་འདུག། ཨིན་ན་ཀྱང་ཏེ་ནེ་མི་མང་སི་འདུག་ཧྲུག་ཅི་འདུག་པ། ཏེ་ནེ་ཊུ་རི་ཟམ་སི་ སྟེག་ཧོལ་ཌར་ཚང་མ་ཏེ་ནེ་སིགས་ཤེ་ཌུལ་ལི་ནམ་དོན་ཚ་ཞིག་ཀུ་ཅོ་བཏང་ན་ཏེ་ནེ་ཉེ་ཞ་མང་སེ་མདུན་ལ་བིང་མི་རུག་མོལ། ཏེ་བོ་བིལ་ཀུལ་ག་ལཏ་ཨིན་ནོག་ཡ་ལེ། ཀ་ཟ་ནེ་ནམ་ཇུ་ལུ་ཤི་ཟ་ནེ་ང་ཞའི་ཨེག་ཟི་ཀེ་ཊིབ་གུན་ནང་ང་ཞ་ཏེ་གུན་ཁག་མ་ལེན་ཁན་ནི་ཞག་ཅིག་ཅི་ཡང་མེད། ཏེ་བོ་ཚང་མ་མི་གུན་ནི་ཀ་ཟུག་ཞིག་ག་ཟེར་ཏེ་ང་ཧ་མ་གོ། ཧ་ལང་ཀེ་ཨེག་ཟི་ཀེ་ཊིབ་གུན་ནང་ཉམ་པོ་ཧར་ཇུ་ལུས་ཇལ་སེ་ནང་ང་ཞ་ཧ་མེ་ཤ་པར་ཊི་སི་པེཊ་ཅོད། ཡང་ནམ་ནམ་ང་ཞ་ཨ་ཟུག་གི་ཨེ་པེག་སི་བོད་ཡོད་འགྲོ་ཁོང་རང་ཏིས་སལ་གི་ང་ཞ་ནམ་མ་ཡོང་བ་འདུག། ཏེ་བོ་ཚང་མ་ང་ཞའི་ཀ་ཉེས་འགལ་ལེན། ང་ཏང་སྐོར་ཡང་སྤོ་ལ་དྭགས་སི་ཕི་ང་ཏང་ཨི་ཀོ་ནོ་མི་བེག་བོན་ཅིག་ཙོགས་ཤིག་ནོག་ལ། ཏེ་ནེ་སྲུང་སྐྱོབ་མེད་ན་ཏེ་ནེ་ཚང་མ་སང་ཏེ་ནེ་ཨ་སར་ཆེན་མོ་ང་ཏང་ཊུ་རིསཊ་སྟེག་ཧོལ་ཌར་ཚང་མ་ལ་སྐྱོད་ཅེས་ནོག་ཀོག་ཤིག། ཡུ་སིརཕ་ཊུ་རིསཊ་སྟེག་ཧོལ་ཌར་མ་ནོག་ཡ་ལེ། ཌའི་རེཀ་ཨིན་ཌའི་རེཀ་ལི་ང་ཏང་ལ་དྭགས་སི་ཨི་ཀོ་ནོ་མི་བོ་ང་ཏང་60% བོ་ཊུ་རི་ཛམ་བོ་བེག་བོན་ཨིན་ནོག། བེག་བོན་ཨིན་ནོག། ལེ་ཀིན་ཏེ་བོ་ང་ཏང་ངི་སི་ཊེན་ཐན་ཅོ་ཅེས་སི་ཕི་ཡ་ང་ཏང་རང་ཚང་མ་ཅིག་སྒྲིལ་སོང་སྟེ་ང་ཏང་རང་ངི་ཇབ་ཏག་ང་ཏང་གོ་མེནཊ་ཏི་པྲོ་ཊེག་ཤན་ཅིག་མ་ཐོབ་ན་ཏེ་ཚུགས་པ་རང་རང་ངི་ང་ཏང་ཡུལ་ཨིན་འགྲོ་གོ་པ་མེམ་བར་རི་ལེ་ཝེལ་ལི་ཀ་ཏེ་ན་ཙོགས་ལ་ང་ཏང་ངི་རི་ཇན་ནི་ཧེ་སབ་ཨེ་སོ་སི་ཨེ་ཤན་ཧེ་སབ་བི་ཀ་ང་ཏང་ཇབ་ཏག་རང་ངི་མི་སྲུང་ང་ཏང་ངི་ཀ་ཟུག་གི་ངས་ཨེག་ཛམ་པལ་ཅིག་ཕུལ་ཨིན། ང་ཏང་ཨར་ཊི་ཀལ་370ཡོད་ཟ་ནེ་སྲུང་སྐྱོབ་ཡོད་ཟ་ནེ་ང་ཏང་ཕི་ལོག་ནེ་མི་གུན་ཨི་ཀ་ཁྱོངས་ཏེ་པར་ཊ་ནར་ཅོས་ཏེ་ཅོ་ཡོད་པིན་པ། སོང་པ་སང་ན་ང་ཏང་མི་གུན་ན་ཏེ་བོ་ཧ་གོ་གོ་ཤེས་ཨིན་ནོག་གི། ང་ཞའི་མ་ནེ་ཐུགས་རྗེ་ཆེ་ཞུ་ཨིན་ཡ་ལེ། ཡི་ང་ཞའི་རེ་ཛོ་ལུ་ཤན་བོ་ཡང་རི་ཨི་ཊ་རེཊ་ཅོས་ཏེ་ང་ཏང་2021ནི་ནང་ང་ཡང་གོ་མ་ནེ་ཏེ་ནེ་ཏེ་བོའི་ནང་ང་ཏང་པོ་ལི་ཊི་ཀལ་པར་ཊི་ཚང་མའི་ཕྱག་རྟགས་མཛད། རི་ལི་ཇས་ཧེཌ་ཚང་མའི་ཕྱག་རྟགས་མཛད། ཙམ་ཞིག་ཊུ་རི་ཛམ་ནང་རི་ལེ་ཊེཌ་ང་ཏང་ཙམ་ཞིག་གི་ང་ཏང་ཨི་ནང་ང་སྟེག་ཧོལ་ཌར་ཡོད་ཚང་མའི་རེ་ཛོ་ལུ་ཤན་ཅིག་མཛད་དེ་ཏེ་བོ་ང་ཞའི་མ་བརྟན་པོ་ནང་པོ་ང་ཞའི་ད་རུང་པྲོ་ཊེཀ་ཅོས་ཏེ་བོར་ཏེ་ཡོད། ཀ་ས་ཐུགས་རྗེ་ཆེ་ཀ་ལེ་ཐུགས་རྗེ་ཆེ། ཏེ་ནེ་ཨིན་ཁོང་ཨིན་པིན་ཀ་བདེ་ལེགས་ཏེ་ནེ་ཨལ་གེ་ཁྲིད་པ་ཏེ་ནེ་མི་མང་ཙམ་ཞིག་སྐྱོད་འདུག། ང་ཞའི་ཉེ་ཞ་སྟན་ཅེས་སི་སོན་ལུ་ཅན་ཏེ་ནེ་འདི་ཞག་བརྒྱད་པའི་ཞག་ག་ན་ཚོགས་པ་ཏེ་ནེ་ཀ་ལ་དྭགས་ཡུ་ནི་ཝར་སི་ཊི་སི་ཊུ་ཌེནཊ་ནང་སྐྱོད་དེ་འདུག། ཏེ་ནེ་ང་ཏང་ཁོང་ཨང་ཁྲིད་ཅེས་སི་སོན་ལུ་ཅན་ཏེ་ནེ་གལ་ཏེ་ཏེ་ནེ་ཀ་ལེ་མོལ་ཉན་ནེ་ན་ཀ་ལེ་ཁོ་རང་ཨང་ཙེག་ཞིག་ང་ཏང་ཀན་ཌི་ཞུན་ཏེ་ནེ་ང་ཏང་ལ་དྭགས་ཡུ་ནི་ཝར་སི་ཊི་སི་ཊུ་ཌེནཊ་ནང་སྐྱོད་དེ་འདུག། ཏེ་ནེ་ཁོང་ཨང་ཁྲིད་ཅེས་སི་སོན་ལུ་ཅན་ཨི་ཀ་ཏེ་ནེ་མདང་ན་ཕར་ཁོང་སྐྱོད་དེ་ནོག། ཏེ་ནེ་མདང་ན་ཕར་ཁོང་ཨི་ཀ་བཞུགས་ཏེ་ནོག། ཏེ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཊུ་ཌེནཊ་ཝེལ་ཕེར་ཨི་ང་ཏང་ཁྲིད་པ་ཡ་ཇུ་ལེ་ནང་། ཇུ་ལེ་ཚང་མ་ཇུ་ལེ། ཡ་ལེ། ཏེ་ནེ་ཉེ་ཞང་མདང་སྐྱོད་དེ་ཉེ་ཞའི་མདང་ཉེ་རང་མོལ་སི་ཊུ་ཌེནཊ་ང་ཏང་196ཅིག་ཡོད་ད་ལ། ཏེ་ནེ་དེ་རིང་ཞག་གཉིས་པའི་ཞག་བཞུགས་སུ་འདུག། དེ་རིང་ང་ཡ་སི་ཊུ་ཌེནཊ་ཚང་མ་ཡོངས་སུ་ད་ལེ་196པ་ལས་ཡོད། དེ་རིང་མདང་ཁ་ཅིག་མ་ལེབ་བ་པིན་ལེ། ཁ་ཅིག་ཀར་གིལ་ན་པིན། ཁ་ཅིག་ཟངས་དཀར་ན་པིན། ཁ་ཅིག་ཡོང་ན་འོ་ན་ཡང་རང་རང་པར་སོ་ནལ་རི་ཛན་ནི་བཞག་སྟེ་ལེབ་མ་ལེབ་མ་ཐུབ་བ་པིན་ལེ། ཏེ་ནེ་དེ་རིང་196པ་ལས་སི་ཊུ་ཌེནཊ་ཅིག་ང་ཡ་ཡོངས་ཏེ་ཡོད་ལེ། ཏེ་ནང་ལ་ཉམ་པོ་མདང་མཚན་ལ་ང་ཡ་འདུག་ཁན་150པ་ལས་སི་ཊུ་ཌེནཊ་ཅིག་མདང་མཚན་ལ་ཀ་བསོད་ནམས་དབང་ཕྱུག་ནང་པོ་ང་ཡ་ཀ་མཚན་ལ་འདུག་སྤིན་ཡ་ལེ། ཀ་ས། ཏེ་ནེ་མདང་ཉེ་ཞའི་50པ་ལས་སི་ཊུ་ཌེནཊ་ཨིན་ན་ཡང་ཙམ་ཞིག་བཞུགས་ཁན་འདུག་མདང་ཉེ་རང་ཨིན་ས། མདང་ on and around 80 90ཙོགས་ཤིག་གི་ང་རང་ཚོར་ཡ་ལེ། ད་ཨེགས་པེ་on and rough figure ཡ་ལེ། ད་ཏེ་ཚང་མ་ང་ཡོང་འགྲོ་ཀ་མེད་འགྲོ། ལེ་ཀིན་80 to 90རེནཇ་ནང་ཀོ་ཨི་ཀ་མི་ཐུགས་སེ་འདུག་པིན་ཡ་ལེ། ཀ་བསོད་ནམས་དབང་ཕྱུག་ནང་པོ་ཕི་ཏོ་མཚན་ལ་བཞུགས་ཁན་ལེ། ཀ་ས། ཏེ་ནེ་རྟིང་མཇུག་པོ་གི་མདང་ཉེ་རང་ཏེ་ཉེ་རང་གསུང་བཤད་སྩལ་ས་ན་མོལ་སྐྱེ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་བི་སི་ཏེ་ནེ་ཉེ་ཞ་ནོ་ཊི་ཕི་ཀེ་ཤན་པིན། ཏེ་རྟིང་ན་མདང་ཉེ་ཞ་ཡང་ཨི་ཀ་སྐྱོད་དེ་རྟིང་ན་ཡང་ཡུ་ནི་ཝར་སི་ཊི་ཕྱོགས་ན་ཉེ་ཞ་ཨི་ཀ་མ་བཞུགས་མོལ་ཁན་འདུག་སྐྱོད་ད་ཀ་སོང་། ད་རུང་ཚུགས་པའི་ཀ་ཟུག་ཞིག་ད་ཅང་མ་ལེབ་ཡ་ལེ། མ་གར་ང་ཡ་ཁས་པོ་ད་ཞག་ཞིག་ཞག་ཞིག་མ་ནེ་འདུག་ཅེས་མེད་པིན་ཡ་ལེ། སི་ཊུ་ཌེནཊ་ཚང་མའི་ཕྱོགས་ན་ཀི་ཞག་ཞིག་འདུག་ཨིན་ཏེ་ཏེ་ནེ་ང་ཏང་ཡ་སི་ཊ་ཌིས་ཀུན་ཀོན་ཊི་ནིའུ་ཅོ་ཅེས་པིན་ཡ་ལེ། ལེ་ཀིན་ནོ་ཊིས་ཐོབ་ཅེས་པའི་བཞག་སྟེ་ང་ཡ་དེ་རིང་འོ་ཏེ་ནོ་ཊིས་པོ་ཀོན་ཌེམ་ཅོ་ཅེས་སི་ཕི་ཡ་དེ་རིང་ང་ཡ་སི་ཊུ་ཌེནཊ་ཚང་མ་ཨི་ཀ་འདུག་སེ་ཡོད་ཡ་ལེ། ཏེ་ཨིན་ན་ཀོ་ང་ཡ་ཕེ་རི་ཟུག་ཤང་ཙོགས་ཤིག་ང་ཡ་མཐོང་འདུག་ཀི་ཨི་ལ་དྭགས་སི་མུབ་མེནཊ་ཨིན་ན་ཀོ་བི་སི་ཡང་ཙེག་ཞིག་གི་མུབ་མེནཊ་སི་ཊོབ་ཅོ་ཅེས་སི་ཀོ་ཤིས་ཙོགས་ཤིག་ང་ཡ་ཚོར་རག་ཡ་ལེ། ང་ཡ་སི་ཊུ་ཌེནཊ་ཚང་མ་པར་སོ་ནལ་ལི་པེ་ཤག་ཨིན་འགྲོ་མན་འགྲོ་བོ་ཨ་ལག་བ་ཏེ་ལེ་ཀིན་ང་ཡ་ནོ་ཊིས་བཏང་ཅེས་པོ་ང་ཡ་འོ་ཟུག་ཞིག་ཚོར་རག་ལེ་ཀ་ས་ལེ། ཀ་ས། ཐུགས་རྗེ་ཆེ། ཐུགས་རྗེ་ཆེ། ཏེ་ནེ་ཡུལ་ལ་དྭགས་ཡུ་ནི་ཝར་སི་ཊི་སི་ཊུ་ཌེནཊ་ཝེལ་ཕེར་རི་ཁྲིད་པ་བཞུགས་སེ་པིན། ཏེ་ནེ་འདི་རུ་ང་ཏང་གཟིགས་སེ་ནེ་ནོག་ཏེ་ཀ་ན་མི་མང་ཚང་མ་ང་ཏང་སྐྱོད་དེ་ཆ་རུག། ཏེ་ནེ་དག་ས་ང་ཏང་ཨི་ཀ་ཨེ་པེགས་བོ་ཌི་ཝའིས་ཅེར་མེན་ཀ་ཚེ་རིང་རྡོ་རྗེ་ཡང་སྐྱོད་འདུག། ཏེ་ནེ་ཀ་ལེ་ཡང་ཀོན་ཌི་ཤན་ཞག་དུང་ཉེ་རང་ཨི་ཀ་སྐྱོད་དེ་བཞུགས་སེ་ནོག། ད་དེ་རིང་ཞག་བརྒྱད་པ་ལུས་སེ་ནོག། ཏེ་ནེ་ཀ་ཟུག་ཞིག་མོལ་ཨིན་ཀ་ལེ། ཀ་ས་ད་ཨི་ཀ་ཉེ་ཞ་གཟིགས་ཏེ་ནོག་གོ། ང་ཏང་མི་གུན་ནེ་ང་ཏང་སཔོརྚ་པོ་ང་ཏང་འདོད་དོན་ནི་ཕེ་ཞག་པི་ཀ་ཞག་མང་ང་ཆེན་ནི་ནོག། མདང་ང་ཏང་གཟའ་ཉི་མའི་ཞག་མི་མང་ཤོས་འཛོམས་ཟེར་ཏེ་ཡོད་པིན། དེ་རིང་མ་ནེ་གཟའ་ཉི་མ་མན་པའང་ཉེ་ཞ་གཟིགས་ཏེ་ནོག་དེ་གཟའ་ཉི་མའི་སང་མང་ང་དེ་རིང་ངས་བསམ་པས་ན་1000་གི་སང་ཀམ་དེ་རིང་ཨི་ཀ་ཡོད་ཏེ་མི་རུག། དེ་ཕི་མི་གུན་ནི་སཔོརྚ་པོ་མ་ནེ་མང་ང་མང་ང་ཆེན་ཨིན་ནོག། གཉིས་པ་དེ་ནེ་ང་ཏང་ཨེ་སོ་སི་ཨེ་ཤན་ཚང་མ་ལེ་ཙམ་ཞིག་ཚོགས་པ་ཡོད་ལེ་དེ་བོ་ཚང་མ་དེ་ནེ་ཨི་བོ་ནང་ཨི་མུ་མེནྚ་བོ་ནང་ཡང་པོ་ང་ཏང་ཐུགས་ས་ལ་ཨི་ཀ་སྐྱོད་འདུག། དེ་ནེ་ང་ཏང་མུ་མེནྚ་ནང་ཡང་པོ་ཨིན་ཟེར་ར་ལ། དེ་ནེ་དེ་བོ་ཀ་ནེ་ང་ཏང་དེ་བོ་ཧ་གོ་རུག། ང་ཏང་མུ་མེནྚ་བོ་ཁྲིག་ཌའི་རེག་ཤན་ནང་སོང་སྟེ་འདུག། དེ་ནེ་ལ་དྭགས་སི་མི་མང་སེ་ང་ཏང་ཅི་འདོད་དོན་ཡོད་དེ་གུན་ལ་ཙམ་ཞིག་རྒྱབ་སྐྱོར་ཡོད་དེ་བོ་ཨི་ཀ་ནེ་པུ་ར་ང་ཏང་མངོན་ཆེ་ཟེར་ནོག་ལེ། ད་ག་ལེ་ཡོང་ཅེས་ཆ་ནེ་ཞག་གུན་ན་དེ་ནེ་ཨེ་པེགས་ནང་KTA ངི་དེ་ཀ་ཟུག་ག་ཐུགས་བསམ་རེ་ཡོད་དེ་དེ་ནེ་ཨི་ང་ཏང་སྤེ་ར་གཞུང་ང་ཚོར་བཅུག་ཅེས་ལ་དེ་ནེ་ཀ་ཟུག་ཉེ་ནེ་ཆ་རེ་ཡོད། ད་ང་ཞེ་དེ་བོ་ནི་ཡ་ལེ་ང་ཞེ་དག་ས་ཚུགས་པ་སྟེནྜ་བོ། དེ་ནེ་གོར་མེནྚ་ནེ་ང་ཏང་ཌི་མཱནྜ་གུན་ལ་ད་རུང་ཡང་ཅོ་ཅེས་སི་སྐབས་ཡོད་དེ་ནོག། ཀོཌ་ཨོཕ་ཀོན་ཌག་མ་ཆ་ཨིན་ནོག། ང་ཏང་ཌི་མཱནྜ་གཉིས་ཀ་ཌན་ཌ་ཅོ་ན་དེ་ཞག་ཨེ་པེགས་ནང་KTA གཉིས་ཀ་ཟེར་ཏེ་དེ་ནེ་ང་ཞེ་BJP ཀེན་ཌི་ཌེཊ་ཐོ་རེ་MP ཨི་ལེག་ཤན་ན་ང་ཞེ་གྲངས་ཞུ་གུན་ཟེར་ཏེ་ལེ། མ་དེ་བོ་མ་ཆ་ན་དེ་ནེ་ཨོབ་ཤན་ཚང་མ་ཁུལ་ལ་ཨིན་ནོག་ཡ་ལེ། ངས་ཨེ་པེགས་ནང་KTA ཕྱོགས་ནེ་དག་ས་ཟེར་མི་ཐུབ། མ་ག་ཨི་ལེག་ཤན་ནང་ཅི་སྟེནྜ་ནེ་ཨིན་ཏེ་ཨོབ་ཤན་བོ་ཚང་མ་ཁུལ་ལ་ཨིན་ནོག། དེ་བོ་ང་ཞེ་གྲོས་བསྡུར་ཅོས་ཏེ་དེ་ནེ་དེ་བོའི་ཀ་ང་ཞེ་ལག་ལེན་ཅོ་ཅེས་ཨིན་ནོག། ཅི་ཞིག་ཅོ་ནང་ཅོ་ཅེས་ཨིན་ནོག་ང་ཞེ་ལེ། དེ་ནེ་ག་ལེ་དག་ས་ཉེ་རང་མོ་ཨོབ་ཤན་ཚང་མ་ཁུལ་ལ་ནོག། ཨིས་ཀ་མ་ལབ་དེ་ནེ་ང་ཏང་འདེམས་སྐྱོང་རང་སྐྱོང་ཚོགས་པའི་འདེམས་སྐོར་ས་ན་དེ་ནེ་ཡང་ཉེ་ཞེ་ཐག་ཆད་ཅིག་སལ་པིན་ཀ་ན་བོའི་ཀོཊ་ཅེས་དེ་ཙམ་ཚུགས་པའང་ལེབ་ཁྲིད་ཅེས་ཟེར་ན་དག་ས་ད་ཉེ་རང་མོ་ཐག་མི་ཆད་ལ་མ་ཨེ་པེགས་ནང་KTA འཛོམས་ཏེ་ཏིང་ན་ཟེར་ཁན། དག་ས་ང་ཏང་མི་མང་སེ་ན་དེ་བོ་མཐོང་འདུག་ཡ་ལེ། ཉེ་ཞ་ཚང་མ་ཡང་གཟིགས་ཏེ་འགྲོ། དེ་ཞག་ཨི་ཀ་མི་ཏ་རིག་6་གི་ཞག་མི་མང་འཛོམས་མ་ཅིག་མི་མང་སེ་ནང་ནེ་ཀུ་ཅོ་ཡོང་འདུག། ཨི་ལེག་ཤན་ལ་བོའི་ཀོཊ་ཅོས་ཟེར་ཏེ། ང་ཞེ་དེ་ཟ་ནེ་མི་མང་ལ་དེ་བོ་ཞུས་པིན། ཅི་ང་ཏང་ལས་འགུལ་ཅིག་ཧྲུལ་ཅེས་ཨིན་ཨི་ལེག་ཤན་ནི་སྐོར་ལ་དེ་བོ་ང་ཞེ་ཀ་བུད་ཞུས་ཏེ་ལེ། དེ་ནེ་བསམ་པ་མང་ཅེས་ཟེར་ན་ཨི་བོ་སེན་སི་ཊིབ་ཞུ་ནོག། བསམ་པ་བཏང་སྟེ་ང་ཏང་ཚང་མ་འགྲིག་ཁན་ཅིག་ཀ་ང་ཏང་ལག་ལེན་ཅོ་ཅེས་ཨིན་ནོག་ཡ་ལེ། དེ་བས་ན་ང་བོའི་ཀོཊ་ནང་ཨིན་ཀླུཌ་ཨིན་ནོག། དེ་བོ་ཨེགས་ཀླུཌ་མ་ནོག་ལེ། སོང་པ་སང་ན་མི་མང་སེ་དེ་ནེ་མ་ཧྲན་ཏེ་ང་ཞ་དེ་ནེ་པྲེ་ཤར་ཅིག་ཡོང་ན་དེ་ནེ་དེ་བའང་ཨིན་ཀླུཌ་ཨིན་ནོག་དེ་འཕྲོ་ལེ། དེ་ནེ་སྟིང་མཇུག་པོ་ག་ལེ་དེ་ནེ་ད་ཡང་ཨེ་པེགས་ནང་KTA དེ་ནེ་ཙོགས་ང་ཏང་མི་ཊིང་ཚ་ཅན་ཅིག་ཆ་ན་དེ་ནེ་ང་ཏང་ཀ་ཐུབ་ས་ནང་ལེ་ཡ་སྐྱོད་ཅེས་སི་ཅན་ཟེར་ནོག་ཀག་ཆུང་མ། ཀ་ཐུབ་ཏན་ལེ་ཡ་མགྱོགས་པ་སྐྱོད་ཅེས་ཡོད་ལེ། ཅི་ཡང་ག་ལེ་སྐྱོད་དེ་མ་ནེ་ང་དེ་ནེ་ཐག་ཆད་ཅེས་མ་ནོག། ཨེ་པེགས་ནང་KTA ང་ཞེ་ཀོར་གུ་རུབ་བེ་ལེ་ཀོར་གུ་རུབ་བེ་མ་ཁག་ཅན་མེམ་བར་ཅིག་ག་ལེ་བཞུགས་ཏེ་ཨིན། དེ་ནེ་ག་ལེ་སྐྱོད་ད་ཅིག་དེ་ནེ་ང་ཏང་ང་ཞ་དེ་ནེ་ཝར་ཅུ་ཨ་ལི་མ་ཅོ་ལེ། དེ་ཡག་ནེ་ང་ཞེ་ཐག་རིང་ང་འདུག་སྟེ་ང་ཏང་མི་ཊིང་ཅོས་པིན། དེ་བོ་མ་ཅོ་ཨ་ད་ང་ཞ་ཕི་ཟི་ཀ་ལི་འཛོམས་ཏེ་ང་ཞེ་མི་ཊིང་ཅོ་ཅེས་པོ་ཐག་ཆད་དེ་ཨིན་ལེ། དེ་བོ་སོང་པ་དེ་ནེ་ང་ཞ་དེ་ནང་ང་དེ་ནེ་ཕིའུ་ཅར་ཀོརས་ཨོཕ་ཨེག་ཤན་དེ་ནེ་ཅི་ང་ཏང་ཨི་ལས་འགུལ་པོ་གང་བ་ཁྱེར་ཨིན་དེ་མི་ཊིང་མེ་ཐག་ཆད་ཅེས་ནོག། ཐུགས་རྗེ་ཆེ། ག་ལེ་དེ་ནེ་དག་ས་ང་ཏང་ག་ལེ་ཞིབ་གསལ་མ་ལ་ད་དེ་ནེ་ང་ཏང་ཨི་ཀ་ན་ཏུར་ཏུར་ན་ང་ཏང་གུ་ལམ་ཨང་སྐྱོད་འདུག། དེ་ནེ་སར་ཉེ་རང་ཨང་སྐྱོད་འདུག་ཀག་ཆུང་མ་ལེ། ག་ལེ་ང་གུ་ལམ་ཧུ་སེན་ང་ཏང་སོ་ཕི་ཡ་ནུར་བག་ཤེ་ཝའིས་པྲེ་སི་ཌེནྚ་ཨིན། དེ་ནེ་ཨེ་པེགས་བོ་ཌི་ཡང་ང་མེམ་བར་ཨིན། སོང་པ་ང་ཏང་པུ་ར་སོ་ཕི་ཡ་ནུར་བག་ཤེ་པུ་ར་ཧོལ་ལུམ་ར་ཏུར་ཏུར་ན་ཏང་སྟེ་ཨི་རུ་མ་ནེ་ང་ཏང་ད་ར་སུག་པེ་ང་ཏང་སོ་ཕི་ཡ་ནུར་བག་ཤེ་ཚང་མ་ཀ་ཨང་ཆུག་ནེ་བིལ་ཀུལ་ང་ཏང་སཔོརྚ་ནང་ཨིན་ལེ། ཁོའི་མཇུག་ན་ཁོའི་ཨི་སི་ལོ་གན་པོ་ནེ་པོ་ང་ཏང་ཤ་མིལ་ཨིན། སོང་པ་གཉིས་པ་ག་ལེ་རང་ང་ཏང་ཨིན་ན་ང་ཡང་སྤེ་ར་ཟེར་ཅིག་ཅིག་ང་ཏང་ཟེར་ཅེས་ཟེར་ང་ཏང་ཨ་ཟུག་ཤིག་ཡོད་པིན། ག་ལེ་རང་ང་ཀི་འདི་ཞག་ཤིག་ང་ཏང་ཨུ་ཡ་རིག་ང་ཏང་སྤེལ་འདུག་པིན་ཀི་གིལ་གིད་བལ་ཏི་སྟན་གུན་ནི་སྤེ་ར་རིག་ང་ཏང་ཏང་མི་རུག་པིན་ལེ། སོང་པ་ས་ང་ཏང་ཏུར་ཏུར་གི་ལ་ཀ་བོ་ཁོ་རང་གིལ་གིད་བལ་ཏི་སྟན་ནི་ང་ཏང་ཨིན་ནོག་ག་ལེ་ལེ། སོང་པ་ས་དེ་ལ་ཀ་བོ་ང་ཏང་ཨི་སྤུང་གོལ་ཅོས་ཏེ་ང་ཏང་ཨི་ཀར་ནེལ་རིན་ཆེན་ནི་ཨ་ཟུག་གི་ནང་ང་ལེ་ཀ་ཡ་ད་དི་ནང་ང་ཇང་དང་ཟེར་ང་ཏང་ཁྱོངས་སོང་ནོག། དེ་ཨེ་རི་ཡ་བོ་སོང་ང་ལེ། སོང་པ་ས་དེ་ཨེ་རི་ཡ་བོ་ང་ཏང་ཧིན་དུ་སྟན་ནི་ཨ་ཟ་ཚོང་སེ་ཁྱོངས་འདུག། དེ་ན་ཨེ་རི་ཡ་ལུས་ཀ་ནི་ང་ཏང་གིལ་གིད་བལ་ཏི་སྟན་ནི་ང་ཏང་སྤེ་ར་ཏང་སོང་ནོག་སོང་ང་ལེ། སོང་པ་སང་དེ་ཙོགས་པོ་ཨུ་ཡ་གུན་ཡ་མི་གུན་ནི་མའིནྜ་གུན་ཌའི་ཝརཊ་ཅོ་ཅེས་སི་སྤེ་ར་གུན་ནི་ཁ་ང་ཏང་ཨ་ཟུག་ཆ་མ་གོས་སོང་ང་ལེ། སོང་པ་སང་ང་ཏང་དེ་རིང་ང་ཏང་ཨི་མུ་ཧིམ་བ་ང་ཏང་ཨི་ཕུ་ལི་ང་ཏང་སཔོརྚ་ཅོས་ཏེ་ཡུ་ང་ཏང་ཨི་ཀ་ཕོར་པོའིནྚ་ཨེ་ཇེན་ཌ་ང་ཏང་ཡོད་དེ་ཨེ་ཇེན་ཌ་གུན་ནི་ནང་ང་ཏང་ས་ཁག་ཅན་གཉིས་པོ་ཀ་ཚེ་རིང་མོ་ལ་ཙོགས་ཁག་ཅན་གཉིས་པོའི་ཀ་ཟུག་ཤིག་ཌི་སི་ཞན་ཅིག་ང་ཏང་གོ་མེན་ནི་ཆ་ན་ཨ་ལ་ང་ཏང་ཕེ་བ་རི་ནང་ཆ་གོས། སོང་པ་ས་དེ་ཌི་སི་ཞན་པོ་ཆ་ཅིག་ང་ཏང་ད་སེ་ཀ་ལེ་མོལ་མོལ་ལ་ང་ཏང་ཅི་ཨ་ཟུག་ཤིག་ང་ཏང་ཕྱོགས་ན་ཅི་ཡང་ཨ་ཟུག་ཤིག་ཅོ་གོས་ཤེས་ཟེར་ཁན་པོ་ང་ཏང་ཅོ་ཅེས་ལ་ཐུགས་རྗེ་ཆེ། ཐུགས་རྗེ་ཆེ། དེ་ནེ་ང་ཏང་ཨི་ཀ་ ཨིན་ཌི་པེན་ཌེནཊ་ཀའུན་སི་ལར་ཏེ་ནེ་ཆུ་ཤུལ་ལི་ཀའུན་སི་ལར་སྟན་འཛིན་དཀོན་མཆོག་ཨང་ཏེ་ནེ་ཏེ་ཞག་ཞིག་ན་ཕར་ང་ཏང་ཨི་ཀ་སྐྱོད་དེ་འདུག་སོང་གོ་མ་ན་ཕར་ཏེ་ཉེ་རང་ཡང་ཅི་མོལ་ལེ་ཨན་ཆན་ནང་རེལ་ཏེ། ཀ་ས་ཇུ་ཨི་བོ་ང་ཏང་ལ་དྭགས་སི་གང་མེ་དོ་ཏོ་ནེ་ནོག། སོང་པ་སང་ཀ་ཟུག་ང་ཏང་ཨེ་པེགས་ནང་ KDA མུབ་མེནཊ་ང་ཏང་ཤུ་རུ་ནེ་ཧྲུལ་ཚར་ལེ། སོང་པ་སང་དག་ས་ཨི་བོ་གང་མ་ལ་དྭགས་སི་མི་མང་སི་དོ་ཏོན་སོང་པ་སང་ང་ཨི་ཁ་ཤུ་རུ་ནེ་སུ་ནེ་ཡོངས་པིན་ཅི་ཟེར་ན་ངའི་ཀོན་སི་ཊི་ཅུ་ཨེན་སི་མི་ཧ་ལེ་ཅའི་ཆུ་ཤུལ་ནེ་འགྲོ་མན་མེ་རག་ནེ་འགྲོ་ཀར་གྱམ་ནེ་འགྲོ་ཕོབ་རག་ནེ་འགྲོ་ཏེ་འོན་ཤུ་རུ་ནེ་ཨི་ཁ་འགོ་ཟུག་ནེ་ཕར་ལ་ཨི་ཁ་དག་ས་མི་འོན་སྐྱོད་དེ་ཡོད། སོང་པ་སང་ཧར་ཞག་མ་གསུམ་མི་སྟིང་ནེ་ཏེ་ནེ་མི་ཤ་ཕལ་ཆེན་སོང་པ་སང་ཁོང་ཨེ་ཏེ་ནེ་ཧེལ་ཐི་ཁྲིག་འདུག་ཁྲིག་འདུག་ག་མི་རུག་ག་སྟ་ལ་ཞག་ཏུང་ཡོངས་པིན་ལེ། ཉམ་པོ་ཉམ་པོ་ཏེ་ནེ་ཀ་ཐུ་ང་ཏང་གང་ཅུག་ལེ་ཏེ་ནེ་ཤུ་རུ་ནེ་ང་ཏང་བཞུགས་སྟེ་ནོག། ཁོང་ད་རུང་ཞག་མ་ 20 ཙག་ཞིག་ལ་དྭགས་སི་མི་མང་སི་དོ་ཏོ་ནེ་ཕི་ཡ་བཞུགས་སྟེ་ནོག། སོང་པ་ཏེ་ནེ་ཁོང་ཨེ་ཁལ་ཅར་ཊི་ཅར་དང་ཁོང་ཨེ་ང་ཏང་ཧེལ་ཐི་ཊི་ཅར་སི་ཕི་ཡ་ཡོངས་ཏེ་ཨི་བོ་ངའི་ཨི་བོ་ན་ཀི་ལེར་ཞུ་གོ་ཤ་རག། ཨི་བོ་ང་ཏང་ལ་དྭགས་སི་མི་མང་སི་དོ་ཏོན་སོང་པ་སང་ཨི་བོ་ན་ཅང་སིཊ་མ་ནེ་མེད་དོ་ནོག་ཧ་ལེ། ཅའི་ཀོང་རེས་ཟེར་ཅེས་མེད་དོ་ནོག། བི་ཇེ་པི་ཟེར་ཅེས་མེད་དོ་ནོག་མ་ནོག། ཨོར་ཡང་ཨིན་ཌི་པེན་ཌེནཊ་ཟེར་ཅེས་མེད་དོ་ནོག། ཨི་བོ་མི་མང་སི་སོང་པ་སང་ང་ཤུ་རུ་ནེ་ཕྱོགས་སྐྱོར་ལ་ཡིན། ངན་ནང་ནམ་ང་ཏང་དགུན་ནི་དུས་པེ་ཀ་གང་ཅུག་ལེ་ང་ཏང་ཟ་ཆད་ངོ་རྒོལ་ལ་བཞུགས། ཏེ་ཟ་ནང་ཏེ་ནེ་ཁོང་ངི་ཕྱོགས་སྐྱོར་ལ་ལ་དྭགས་སི་མི་མང་སི་ཏེ་ནེ་ཕྱོགས་སྐྱོར་ལ་ཧ་མེ་ཤ་དུན་ལ་བིང་ཁན་ཅིག་ཅིག་ཡིན། སོང་པ་སང་དེ་རིང་ཡང་ཕོབ་རང་ནེ་ངའི་མི་ 14 ཙམ་ཞིག་དག་ས་ཡིན་ན་ཐུས་ཏེ་ནོག། ཞག་མ་གསུམ་མི་ཕི་ཡ་སྐྱོད་དེ་ནོག། ཨོར་ངའི་མི་མང་པོ་དང་མར་སེ་མི་ག་སོང་སྟེ་ང་ཏང་ཡང་ཨན་ཆན་ཅོ་ཅེས་སི་བརྩོན་འགྲུས་ཅོས་ཀྱག། ཏེ་ན་ཙོགས་ཆུ་ཤུལ་ལ་ཆུ་ཤུལ་ཁོ་རང་ཅོ་ཅེས་སི་བརྩོན་འགྲུས་ཅོས་ཀྱག། སོང་པ་ཏེ་བས་ན་ང་ཏང་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་འགྲོ་པུ་ལིས་སི་ཕྱོགས་ནེ་ཁོང་ཅོ་མི་བཅུག་སེ་མ་མང་པོ་གོ་ཤིས་མང་པོ་མཛད་དོག། ངས་ཞུ་ཅེས་རག་ཨི་ཨི་ཤུ་བོ་ལ་དྭགས་གང་མེ་ཨི་ཤུ་སོང་པ་སང་ཙམ་ཉན་ཁན་ང་ཏང་ཧའི་ལའིཊ་ཆ་གོ་ཤེས་ཨིན་ནོག། དེ་རིང་མེན་སི་ཊ੍ರೀམ་མི་ཌི་ཡ་སུ་ཞིག་གི་ཀ་བར་ཅོ་མ་ནོག་ཧ་ལེ། དེ་བོ་མ་ཨན་ཕོར་ཅུ་ནེཊ་ཨིན་ནོག། སོང་པ་དེ་རིང་མར་སེ་མིག་ཙོགས་སེ་ཇ་ག་ཞིག་ཁ་སོང་སྟེ་ཧའི་ལའིཊ་ཅོ་ཅེས་སི་བརྩོན་འགྲུས་ཅོ་ན་དེ་མ་ང་ཏང་ཧའི་ལའིཊ་ཆ་ཅེས་སོང་། ཨོར་དེ་བོའི་ཁ་ནེ་ང་ཏང་ཨི་ཨི་ཤུ་བོའི་ཁ་ང་ཏང་ཙ་པིག་ཞིག་ནང་རྟགས་ཤིག་ཡོང་ཅེས་ཨིན་ནོག་ཧ་ལེ། དེ་རིང་ཆུ་ཤུལ་ལི་མི་ཞིག་ཆུ་ཤུལ་ལ་ཅོ་ཅེས་སི་ན་སུ་ཞིག་ཨ་ཟུག་ཡོད་ན་ཨ་ན་མཛད་དེན་བསམ་པ་ན་མཛད་བཅུག་དགོས་ས་ལེ། སོང་པ་སང་དེ་ཙོགས་ལེ་ན་ཙ་པིག་ཞིག་གག་སིལ་ཆ་ཅིག་ཏན་ཏན་ལ་ང་ཏང་སུ་ཚང་མས་དེ་རིང་སུ་ཞིག་བཞུགས་སྟོད་དེ་འོ་ནེ་སྤོབས་པ་ང་ཏང་ཆགས་ཅེས་ཙོགས་ཤིག་མཐོང་འདུག་ག་ལེ། སོང་པ་ངའི་མི་མ་མང་པོ་དང་མར་སེ་མིག་གི་མདུན་ལ་དེ་གང་སེ་ཁྲོ་མི་ 10 15 ཞིག་འདུག་སེ་ང་ཏང་ཨི་བི་སཔོར་ཊ་ན་ང་ཏང་བཞུགས་ཤག་ཞག་ཅིག་བཞུགས་ཤག། ཁོང་ངི་བརྩོན་འགྲུས་ཅོས་ཤག། མར་སེ་མིག་ཁོ་རང་ཁ་སོང་སྟེ་ཅོ་ཅེས་སི་བརྩོན་འགྲུས་ཅོས་ཤག་ག་ལེ། སོང་པ་ཨི་བི་ན་ག་ཡིན་ན་ག་ཡིན་ང་ཏང་རྒྱབ་ནེ་ང་ཏང་ཅོ་མི་བཅུག་ཅེས་སི་ཙོགས་སི་བརྩོན་འགྲུས་མང་པོ་འདུག། སོང་པ་ཆ་མ་གོ་བསམ་ཅེས་རག། ཀ་ས། ཐུགས་རྗེ་ཆེ་ལེ། ཏེ་ནེ་དག་ས་ང་ཏང་ཨི་ཨིན་ཊར་བིའུ་མཇུག་བསྡུ་བ་སང་ང་ལ་ཏེ་ནེ་ཙམ་ཞིག་དེ་རིང་མི་མང་ཨི་ཀ་སྐྱོད་དེ་འདུག། ངས་ནི་ས་ལ་རི་ཀུ་ཨེས་ཊ་ཨིན་ལྟན་ཅེས་སི་བརྩོན་འགྲུས་མཛད། ཏེ་ནེ་དེ་རིང་ཞག་བརྒྱད་པ་ནོག་ཨན་ཆན་ནི་ཏེ་ནེ་ཨི་ཀ་མི་མང་ཙམ་ཞིག་སྐྱོད་དེ་འདུག། ང་ཏང་ལྟན་ཅེས་སི་བརྩོན་འགྲུས་ཨིན། ཏེ་ནེ་དེ་རིང་ ཏེ་ནེ་ཨན་ཆན་ནི་དེ་རིང་ཞག་བརྒྱད་པ་ནོག། ཉེ་ཞ་ཚང་མ་གཟིགས་སེ་ནོག། ཙམ་ཞིག་ངེ་ཏང་མི་མང་སི་ཀ་ཕྱོགས་སྐྱོར་འདུག། ཏེ་ནེ་ཀ་བསོད་ནམས་དབང་ཕྱུག་ནང་ཏེ་ནེ་ལ་དྭགས་སི་དོན་ཚང་ནི་ཕི་ཡ། ང་ནང་ངེ་ཁྲོ་པ་ནི་ས་རུ་སེན་ནི་ཊི་ནི་ཕི་ཡ།